ܫܠܡܐ ܥܠܘܟܘܢ، ܐܕܝܘܡ ܫܪܚ ܕܪܫܐ ܕܐܝܬܠܢ، ܡܟܡܠܚ ܠܗ ܠܣܕܪܐ ܕܐܝܬܠܢ 13، ܝܠܗ ܕܪܫܐ ܕܐܝܬܠܢ ܡܩܪܚ ܠܢ ܡܠܘܐܐ ܕܟܝܡܝܐ، ܡܩܪܚ ܡܠܘܐܐ ܕܟܝܡܝܐ. ܡܟܡܠܚ ܠܗ ܗܘ ܣܗܡܐ ܕܩܕܡܝܐ ܕܐܝܬܠܢ، ܦܘܠܛ ܠܢ ܩܢܛܪܢܬܐ ܕܐܝܘܢ ܕܗܝܕܪܘܢܝܘܡ ܘܩܢܛܪܢܬܐ ܕܐܝܘܢ ܕܗܝܕܪܘܟܣܝܕ، ܘܚܙܐ ܠܢ ܒܐܘܪܚܬܐ ܕܐܟܝ ܕܩܡ ܦܠܛܚ ܠܗ ܒܗܘ ܕܪܣܐ ܕܝܠܗ ܥܒܝܪܐ. ܗܕܝܐ ܐܬܚ ܡܟܡܠܚ ܠܗ. ܗܕܝܐ ܐܝܬܠܢ ܕܐܟܝ ܡܦܠܛܚ، ܐܝܬܠܢ ܕܘܪܫܐ ܠܚܡܐ ثنائية ܪܒܐ ܓܘ ܟܬܒܐ ܡܦܠܛܝܬܘܢ ܠܗ، ܕܬܠܦܝܬܘܢ ܠܗ ܕܐܟܝ ܫܪܝܬܘܢ ܠܗ. ܗܕܝܐ ܐܝܬܠܢ ܫܫܠܬܐ ܕܪܩܡܐ ܗܝܕܪܘܓܝܢܝܐ، pH. ܡܘܕܝ ܝܠܗ pH؟ ܪܩܡܐ ܗܝܕܪܘܓܝܢܝܐ. ܝܠܗ ܓܠܘܙܐ ܕܐܢܝ ܐܝܬܠܢ ܠܘܓܪܝܬܡ. ܠܘܓܪܝܬܡ ܕܐܢܝ ܕأساس ܐܝܬܠܝ ܠܐܟܐ ܩܢܛܪܢܬܐ ܕܐܝܘܢ ܕܗܝܕܪܘܢܝܘܡ. ܝܥܢܝ ܠܐܟܐ pH ܝܫܘܐ ܓܠܘܙܐ ܩܢܛܪܢܬܐ ܕܐܝܘܢ. ܐܘܐ ܝܠܗ ܩܢܘܢ. ܠܐ ܝܠܗ؟ ܐܘܐ ܝܠܗ ܩܢܘܢ. ܐܝܬܠܝ ܚܕ ܐܚܪܢܐ ܚܘܬܗ ܕܝܗ، ܕܐܢܝ ܐܝܬܠܢ ܠܐܟܐ ܪܩܡܐ ܗܝܕܪܘܟܣܝܕ. ܗܝܕܪܘܟܣܝܕܝܐ. ܐܝܬܠܢ pOH. ܗܡ ܗܘܐ ܠܗ ܓܠܘܙܐ ܕܠܘܓܪܝܬܡ ܠܘܓܪܝܬܡ ܕܐܢܝ ܐܝܬܠܢ ܕأساس ܩܢܛܪܢܬܐ ܕܐܝܘܢ ܗܝܕܪܘܟܣܝܕ. إذن pOH ܝܫܘܐ ܝܠܗ ناقص ܠܘܓܪܝܬܡ ܩܢܛܪܢܬܐ ܕOH ܓܠܘܙܐ. ܐܘܐ ܝܠܗ ܩܢܘܢ. ܐܢܐ ܝܠܗ ܩܢܘܢ ܕܐܝܬܠܝ ܐܢܐ ܠܐܟܐ، ܡܬܘ ܒܠܐ. إذن pH ܝܬܪ pOH ܝܫܘܐ 14. ܐܘܐ ܚܕ ܩܢܘܢ ܩܕܡܝܐ. pH ܡܨܝܢܬܐ ܡܦܠܛܬܐ ܡܢ ܠܐܟܐ ܡܢ pOH ܝܬܪ. ܠܐ؟ ܘܬܠܬܐ pOH ܝܫܘܐ 14 ܒܨܪ pH. ܐܘܐ ܬܠܬܐ. ܐܢܐ ܬܠܬܐ ܩܢܘܢ̈ܐ ܐܝܬܠܢ ܓܘ ܕܐܘܐ. ܠܐܢܐ ܫܘܐܠܐ ܕܐܕܝܘܡ. ܚܕ جهاز ܝܠܗ pH. pH ܚܕ جهاز ܝܠܗ. pH جهاز ܝܠܗ. ܝܠܗ ܐܟܐ ܡܪܩܡܐ ܝܠܗ ܡܢ 0 ܗܘܐ ܠܝ ܗܠ 14، ܦܠܓܐ ܐܝܬܠܢ ܠܐܟܐ ܫܒܥܐ. ܕܐܢܝ ܐܘܐ ܚܕ، ܐܘܐ ܬܪܝ، ܐܘܐ ܬܠܬܐ، ܐܘܐ ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܐܟܐ ܬܡܢܝܐ، ܐܟܐ ܬܫܥܐ، 10، 11، 12، 13. ܡܬܘ ܒܠܐ. pH ܝܫܘܐ 7، إذن ܠܐܟܐ ܫܪܝܐ، ܫܪܝܐ ܡܘ ܗܘܐ ܠܢ؟ ܫܪܝܐ ܗܘܐ ܠܢ ܬܩܘܠܐ. pH ܫܘܐ، pOH ܝܫܘܐ 7، ܫܪܝܐ ܝܠܗ ܬܩܘܠܐ. ܫܪܝܐ ܚܡܘܨܝܐ. pH ܗܘܐ ܠܝ ܠܐܟܐ ܒܙܘܪܐ، pH ܒܙܘܪܐ ܡܢ 7. ܕܐܢܝ pH ܒܙܘܪܐ ܡܢ 7. ܬܠܬܐ ܐܝܬܠܢ ܠܐܟܐ ܫܪܝܐ ܟܢܝܐ. pH ܒܘܫ ܓܘܪܬܐ ܗܘܐ ܠܝ ܡܢ ܫܒܥܐ. ܠܐ، إذن ܠܐܟܐ ܐܢܐ ܟܠܗ ܝܠܗ ܫܪܝܐ pH، pH ܒܘܫ ܙܥܘܪܬܐ ܝܠܗ ܡܢ 7، إذن ܠܐܟܐ ܚܕ ܡܨܝܐ. ܡܐܟܐ ܠܐܟܐ pH ܒܘܫ ܓܘܪܬܐ ܝܠܗ ܡܢ 7، pH ܒܘܫ ܓܘܪܬܐ ܝܠܗ ܡܢ 7، ܟܢܝܐ ܫܪܝܐ. ܠܐ، ܡܬܚ ܠܒܠ ܩܐ ܦܠܦܠ ܓܗܐ ܝܠܗ ܕܩܘܠܐ ܗܘܐ ܠܝ ܠܐܟܐ. إذن ܐܢܐ ܡܨܝܢ ܐܣܪܢ ܗܕܝܐ ܡܢ ܫܪܝܐ ܚܕ ܡܘܨܝܐ، ܐܢ ܗܘܐ ܠܝ ܚܕ ܡܘܨܝܐ، ܡܨܝܢ ܦܠܛܢ ܡܢܗ ܕܝ ܡܘܕܝ؟ ܩܢܛܪܢܬܐ ܕܐܝܘܢܐ ܕܗܝܕܪܘܢܝܘܡ. ܠܐ، ܡܢ ܩܢܛܪܢܬܐ ܕܐܝܘܢܐ ܕܗܝܕܪܘܢܝܘܡ ܡܘ ܦܠܛܢ؟ pH. ܘܐܢ ܗܘܐ ܠܝ ܫܪܝܐ ܟܢܝܐ، ܡܨܝܢ ܦܠܛܢ ܡܢܗ ܕܝܗ ܩܢܛܪܢܬܐ ܕOH، ܘܡܢ ܩܢܛܪܢܬܐ ܕOH ܡܘ ܡܨܝܢ ܦܠܛܢ؟ pOH. ܐܢܐ ܐܝܬܠܢ ܐܣܘܪܐ ܒܝܢ ܕܐܘܐ ܘܕܐܘܐ. ܠܐ، ܐܝܬܠܢ ܐܣܘܪܐ ܒܝܢ ܕܐܘܐ ܘܕܐܘܐ. Kw ܫܘܐ ܡܚܝܐ ܝܠܗ ܐܘܐ ܩܢܛܪܢܬܐ ܕܐܝܘܢܐ ܕܗܝܕܪܘܢܝܘܡ، ܩܢܛܪܢܬܐ ܕܐܝܘܢܐ ܕܗܝܕܪܘܟܣܝܕ. ܐܘܐ ܡܨܝܢ ܐܣܪܢ ܒܐܘܐ pH ܝܬܝܪ pOH ܡܘܕܝ ܫܘܐ ܠܢܝ؟ ܫܘܐ 14. إذن ܚܙܝܡܘܢ ܐܣܝܪܐ ܚܕ ܒܗܘ ܐܚܪܢܐ، ܚܕ ܡܨܝܢ ܦܠܛܢ ܡܢ ܕܗܘ ܐܚܪܢܐ ܐܢ ܐܝܬܠܝ ܐܢܐ ܚܕ ܡܢܗ، ܘܐܚܪܢܐ ܡܨܝܢ ܫܪܝܢ ܒܦܫܝܛܘܬܐ، ܘܐܚܪܢܐ ܡܨܝܢ ܫܪܝܢ ܠܐܟܐ ܒܦܫܝܛܘܬܐ. ܗܕܝܐ ܐܬܝܢ ܚܙܝܢ ܫܩܠܢ ܚܕܟܡܐ ܛܘܦܣ̈ܐ ܠܕܐܘܐ موضوع. ܫܩܠܢ ܚܕܟܡܐ ܛܘܦܣ̈ܐ ܠܢܝ ܠܐܟܐ ܠܕܐܘܐ موضوع. ܡܘܕܝ ܒܐܡܪܐ؟ ܐܘ ܛܘܦܣܐ ܕܐܝܬܠܝ ܐܢܐ ܗܠ ܓܘ ܟܬܒܐ ܝܠܗ. ܗܘ ܐܡܪ ܠܝ ܟܡܐ ܝܠܗ pH ܠܫܪܝܐ ܕܐܝܬܠܝ ܐܢܐ ܠܐܟܐ NaOH. ܛܘܦܣܐ 4.2. ܟܡܐ ܝܠܗ pH ܕܫܪܝܐ NaOH؟ ܩܢܛܪܢܬܐ ܕܝܗ ܟܡܐ ܝܠܗ؟ 1 ܡܚܝܐ ܝܠܗ ܒ10 ܓܠܘܙܐ ܡܘܠܪܝ. إذن ܐܢܐ ܐܢ ܝܗܒܠܢܝ ܩܢܛܪܢܬܐ ܕܫܪܝܐ، ܫܩܠܢ ܬܘܩܠܬܐ ܚܕ ܒܐܚܪܢܐ ܓܘܓܢ ܓܕܝܐ، ܕܐܝܬ ܗܘܐ ܠܝ ܐܢܐ ܕܐܕܢܐ. إذن ܠܐܟܐ ܐܝܬܠܢܝ Na ܣܝܘܡܐ OH gas. ܫܩܠܢ ܬܘܩܠܬܐ ܦܠܛܐ 1 ܡܘܠ ܡܢ ܕܐܘܐ، 1 ܡܘܠ ܡܢ ܕܐܘܐ، 1 ܡܘܠ ܡܢ ܕܐܘܐ. ܒܝܢ ܕܐܢܝ ܘܕܐܢܝ ܕܐܘܐ ܘܕܐܘܐ. إذن ܡܘ ܦܠܛܢ؟ ܦܠܛܢ OH ܩܕܡܝܐ. ܕܐܢܝ ܐܝܢܝ ܦܠܛܢ؟ ܦܠܛܢ OH ܩܕܡܝܐ. إذن ܩܢܛܪܢܬܐ ܕOH ܓܠܘܙܐ. ܩܢܛܪܢܬܐ ܕOH ܝܫܘܐ ܩܢܛܪܢܬܐ ܕNaOH ܡܚܝܐ ܝܠܗ ܒܚܡܘܕܬܐ ܡܘܠܝܬܐ. إذن ܠܐܟܐ ܝܫܘܐ ܟܡܐ ܐܝܬܠܢܝ؟ 1 ܡܚܝܐ ܝܠܗ 10 ܓܠܘܙܐ. ܟܡܐ ܡܘܠ ܡܢ ܕܐܘܐ؟ 1 ܡܘܠ ܡܢ ܕܐܘܐ ܥܠ 1 ܡܘܠ ܡܢ ܕܐܘܐ. إذن ܩܢܛܪܢܬܐ ܕOH ܓܠܘܙܐ ܝܫܘܐ ܟܡܐ ܐܝܬܠܢܝ؟ 1 ܡܚܝܐ ܝܠܗ ܒ10 ܓܠܘܙܐ. لأن ܟܠ 1 ܡܘܠ، 1 ܡܘܠ ܦܠܛܐ نفس ܩܢܛܪܢܬܐ ܬܗܘܝܐ ܠܝ. ܒܣ ܐܢ ܐܝܬ ܗܘܐ 2 ܡܘܠ ܠܐ، ܗܝܓܗ ܡܫܚܠܦܐ قضية. إذن ܦܠܛ ܠܢܝ OH. ܐܢܐ ܡܨܝܢ ܦܠܛܢ pOH ܘܒܬܪ ܕܐܟܝ ܦܠܛܢ pH، ܝܢ ܡܨܝܢ ܦܠܛܢ ܩܢܛܪܢܬܐ. إذن ܦܠܛܢ pOH، pOH ܝܫܘܐ ناقص لوغاريتم ܩܢܛܪܢܬܐ ܕOH. ܡܬܘ ܡܒܐ ناقص لوغاريتم 1 ܡܚܝܐ ܝܠܗ ܒ10 ܓܠܘܙܐ. ܠܐܟܐ ܐܒܢ ܬܗܘܐ ܠܝ ܚܕ ܪܩܡܐ ܬܪܝܨܐ، ܚܕ ܪܫܐ pH ܦܠܛ ܠܝ ܣܝܘܡܐ ܕܐܣܐ. ܕܐܢܝ ܣܝܘܡܐ ܕܐܣܐ ܕ10 ܟܡܐ ܝܠܗ؟ إذن ܠܐܟܐ pOH ܚܕ ܪܫܐ ܝܫܘܐ 3. ܕܐܢܝ pOH ܝܠܗ 3. ܐܢ ܬܗܘܐ ܠܝ ܐܢܐ 1 ܡܚܝܐ ܝܠܗ ܒܐܘܐ، ܚܕ ܪܫܐ ܦܠܛܝܬܘ ܠܗ لوغاريتم ܐܝܐ ܓܘ حاسبة ܦܠܛܐ ܠܢ ܝܬܚܐ. إذن pH ܡܘ ܝܫܘܐ؟ pH ܝܫܘܐ 14.3. pH، pOH ܐܘܐ ܝܠܗ ܩܢܘܢ. إذن pH ܝܫܘܐ ܠܢܝ 14.3، ܟܡܐ ܝܫܘܐ ܠܢܝ؟ 11. ܕܐܢܝ ܘܝܫܘܐ ܠܢܝ 11. ܫܪܝܐ ܡܘܕܝ ܝܠܗ؟ ܫܪܝܐ ܝܠܗ ܟܢܝܐ. ܐܘܐ ܚܕ. ܐܝܐ ܚܕ ܛܘܦܣܐ ܐܝܬܠܝ ܠܐܟܐ. ܫܩܠܢ ܚܕ ܐܚܪܢܐ ܛܘܦܣܐ. ܐܢܐ ܛܘܦܣܐ ܟܡܐ ܕܡܚܠܝܬܘܢ ܡܢܗ، ܒܘܫ ܡܦܪܡܝܬܘܢ ܠܗ ܠܐܟܐ ܫܪܝܬܐ ܕܝܗ. ܕܐܢܝ ܒܘܫ ܗܘܐ ܠܝ ܣܢܝ ܫܪܝܬܐ ܕܝܗ. ܬܪܝ ܐܝܬܠܢܝ ܠܐܟܐ، ܗܘ ܐܡܪ ܠܝ ܟܡܐ ܝܠܗ pH، ܟܡܐ ܛܘܦܣܐ ܚܕ ܐܚܪܢܐ. ܟܡܐ ܝܠܗ pH لكل من ܩܢܛܪܢܬܐ ܕܐܝܬ ܠܝ ܐܢܐ، ܐܝܘܢܐ ܕܐܕܝܘܡ ܝܠܗ ܚܕ ܡܚܝܐ ܝܠܗ ܒ10 ܓܠܘܙܐ 5. ܕܝܠܗ 10 ܓܠܘܙܐ 5. إذن ܦܘܢܝܐ. ܐܬܝܢ ܚܙܝܢ pH يساوي، ܐܝܬ ܠܝ ܚܕ ܪܫ ܩܢܛܪܢܬܐ ܕܐܝܘܢ ܕܗܝܕܪܘܢܝܘܡ. إذن ܟܬܒܢ قانون. ܐܘܐ ܡܚܝܐ ܝܠܗ ويساوي ناقص لوغاريتم، ܦܠܛܚ ܠܗ ܒܟܬܒܐ ܚܕ ܪܫܐ، ܪܩܡܐ ܬܪܝܨܐ ܝܠܗ، إذن ܡܘܟܡܐ يساوي 5 pH. ܕܝܠܗ pH 5. ܐܬܝܢ ܚܙܝܢ ܐܢ ܐܢܐ ܐܝܬ ܠܝ ܠܐܟܐ ܚܕ ܛܘܦܣܐ ܐܚܪܢܐ ܝܠܗ 4.3. ܡܘܕܝ ܐܡܪ ܠܝ؟ ܟܡܐ ܝܠܗ pH ܕܐܢܝ ܐܝܬ ܠܢ ܠܐܟܐ ܕܫܪܝܐ. ܫܪܝܐ ܗܘܐ، ܐܝܬ ܠܢ ܩܢܛܪܢܬܐ ܕܐܝܘܢܐ ܕܗܝܕܪܘܢܝܘܡ يساوي ܐܝܬ ܠܢ ܠܐܟܐ 4.3، 4.3 ܡܚܝܐ ܝܠܗ ܒ10 ܓܠܘܙܐ ܟܡܐ ܕܝܠܗ ܠܐܟܐ؟ 5 ܡܘܠܪܝ. ܙܐ، ܐܢ ܝܠܗ ܪܩܡܐ ܕܚܕ ܬܪܝܨܐ، ܗܘ ܣܝܘܡܐ ܕܐܘܐ ܦܠܛ ܠܝ ܚܕ ܪܫܐ pH. ܒܣ ܐܢܐ ܗܘܐ ܠܐ ܝܠܗ ܪܩܡܐ ܬܪܝܨܐ، إذن ܠܐܟܐ ܦܘܢܝܐ. ܐܝܘܢܐ ܕܗܝܕܪܘܢܝܘܡ ܟܡܐ ܝܠܗ ܐܝܬ ܠܝ ܠܐܟܐ؟ 4.3 ܡܚܝܐ ܝܠܗ ܒ10 ܓܠܘܙܐ 5 ܡܘܠܪܝ. ܠܐ ܝܠܗ ܪܩܡܐ ܬܪܝܨܐ. ܠܐ ܝܠܗ ܪܩܡܐ ܬܪܝܨܐ ܠܐܟܐ. إذن ܠܐܟܐ ܐܢܐ ܓܪܓ ܗܘܐ ܠܝ، ܙܐ ܡܘܕܝ ܫܪܚ؟ pH يساوي ناقص لوغاريتم ܐܝܬ ܠܢ ܠܐܟܐ ܩܢܛܪܢܬܐ ܕܐܝܘܢܐ ܕܗܝܕܪܘܢܝܘܡ. يساوي ناقص لوغاريتم ܕܐܢܝ ܐܝܬ ܠܢ 3.4 ܡܚܝܐ ܝܠܗ 10 ܓܠܘܙܐ 5. ܡܬܘ ܡܘܒܠܐ. ܡܘܕܝ ܥܒܕܢ؟ ܓܠܘܙܐ ܡܨܠܝܢ ܠܗ، لوغاريتم 3.4 ܡܦܠܛܢ ܠܗ، لوغاريتم 3.4 ܡܦܠܛܢ ܠܗ، ܘܦܠܛܢ لوغاريتم ܕܐܢܝ ܐܝܬ ܠܢ 10 ܓܠܘܙܐ 5. ܐܘܐ ܓܠܘܙܐ ܦܐܫ ܠܗ ܩܡ ܬܪܥܐ. ܐܘܐ لوغاريتم ܕܐܘܐ ܟܡܐ ܝܠܗ؟ 0.53. ܘܐܘܐ ܐܝܬ ܠܢ ܠܐܟܐ ܓܠܘܙܐ 5، لأن ܐܝ 5 ܫܠܢ ܡܘܪܬܢ. ܠܐܟܐ ܦܐܫ 0.53 ܝܬܪ 5، ܘܦܠܛ ܠܝ 4 point ܟܡܐ؟ 47. ܡܬܘ ܡܘܒܠܐ ܚܕ ܐܘܪܚܐ ܣܢܝ. لوغاريتم ܕܐܘܐ ܟܡܐ ܡܦܠܛܝܬܘܢ ܠܗ ܐܚܬܘܢ؟ ܦܠܛܘ ܠܗ. لوغاريتم ܕܐܘܐ ܟܡܐ ܝܠܗ؟ ܐܘܐ لوغاريتم ܕܐܘܐ ܗܠ 5 ܝܠܗ. ܐܝܐ 5 ܡܢܩܨܝܬܘܢ ܠܗ ܡܢ ܕܐܝܐ. ܕܝܠܗ، ܐܝܐ 5 ܡܢܩܨܝܬܘܢ ܡܢ لوغاريتم ܕܐܝܐ، ܦܠܛ ܠܝ ܐܘܐ. ܕܝܠܗ، ܦܠܛ ܠܝ ܗܘ ܪܩܡܐ ܕܐܝܬ ܠܝ ܐܢܐ pH. ܐܢ ܝܠܗ ܪܩܡܐ ܠܐ ܝܠܗ ܬܪܝܨܐ، ܦܠܛܝܬܘܢ لوغاريتم ܕܐܘܐ ܪܩܡܐ ܟܡܐ ܝܠܗ، ܐܘܐ ܐܣܐ ܡܢܩܨܝܬܘܢ ܠܗ ܡܢ ܕܐܘܐ. ܕܝܠܗ، ܘܐܢ ܝܠܗ ܚܕ ܡܚܝܐ ܝܠܗ ܒ10 ܓܠܘܙܐ 5، ܗܠ ܗܘ ܣܝܘܡܐ ܕܐܘܐ. ܕܝܠܗ، ܣܝܘܡܐ ܕܐܘܐ ܐܣܐ ܗܘ ܝܠܗ. ܣܝܘܡܐ ܕܐܣܐ ܗܘܐ ܠܝ، ܗܘ ܗܘܐ ܠܝ ܠܐܟܐ. ܕܝܠܗ، ܗܘ ܗܘܐ ܠܢ ܠܐܟܐ ܣܝܘܡܐ ܕܐܣܐ ܦܠܛ ܠܝ ܠܐܟܐ. ܐܬܝܢ ܚܙܝܢ ܗܕܝܐ ܐܝܬ ܠܢ ܕܐܟܝ ܐܢܐ ܡܦܠܛܢ، ܕܐܟܝ ܐܢܐ ܡܦܠܛܢ ܠܐܟܐ ܚܘܫܒܘܢܝܐ ܕܐܝܬ ܠܝ، ܚܘܫܒܘܢܝܐ ܕܐܝܬ ܠܢ ܩܢܛܪܢܬܐ ܡܢ pH. ܐܟܐ ܡܦܠܛ ܠܝ ܡܘܕܝ؟ pH ܡܢ ܩܢܛܪܢܬܐ. ܦܠܛ ܠܝ pH ܡܢ ܩܢܛܪܢܬܐ. ܗܕܝܐ ܡܦܠܛܢ ܐܢܐ ܡܘܕܝ ܐܝܬ ܠܢ؟ ܡܦܠܛܬܐ ܕܐܢ ܚܘܫܒܘܢܐ ܕܐܝܬ ܠܢ ܠܐܟܐ ܩܢܛܪܢܬܐ ܕܐܝܘܢܐ ܕܗܝܕܪܘܢܝܘܡ، ܘܕܐܢܝ ܐܝܬ ܠܢ ܠܐܟܐ OH ܡܢ ܕܐܢܝ ܐܝܬ ܠܝ ܡܢ pH. ܕܐܟܝ ܡܦܠܛܢ ܠܗ؟ ܕܐܟܝ ܡܦܠܛܢ ܠܗ؟ إذن ܠܐܟܐ ܐܢܐ ܝܕܥܢ pH يساوي ناقص لوغاريتم ܩܢܛܪܢܬܐ ܕܐܝܘܢܐ ܕܗܝܕܪܘܢܝܘܡ. ܕܝܠܗ، إذن ܠܐܟܐ P ܓܠܘܙܐ، pH ܫܩܠܢ ܓܠܘܙܐ، ܦܠܛ ܠܝ ܐܘܐ. إذن ܚܕ ܪܫܐ، ܩܢܛܪܢܬܐ ܕܐܝܘܢܐ ܕܗܝܕܪܘܢܝܘܡ، ܩܢܘܢܐ ܐܚܪܝܐ ܝܠܗ ܚܕ ܡܚܝܐ ܝܠܗ ܒ10، ܝܢ 10 ܐܝܬ ܠܢ ܠܐܟܐ ܓܠܘܙܐ pH، ܐܘܐ ܩܢܘܢ. ܐܘܐ ܩܢܘܢ ܝܠܗ. ܘܩܢܛܪܢܬܐ ܕܐܝܘܢܐ ܕܗܝܕܪܘܟܣܝܕ يساوي 10 ܓܠܘܙܐ pOH. ܐܘܐ pH، ܐܘܐ P. ܕܝܠܗ. إذن ܠܐܟܐ ܐܢܐ ܬܪܝ ܩܢܘܢ̈ܐ ܐܝܬ ܠܝ. ܐܘܐ ܩܕܡܝܐ ܝܠܗ، ܐܘܐ ܬܪܝ. ܗܕܝܐ ܐܬܝܢ ܚܙܝܢ ܫܩܠܢ ܛܘܦܣܐ. ܛܘܦܣܐ ܕܐܝܬܠܢ ܠܐܟܐ، ܦܠܛܬܐ ܕܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ. ܡܢ ܕܐܢܝ ܐܝܬܠܝ ܠܐܟܐ، ܡܢ pH. ܕܐܢܝ ܡܢ ܦܠܛܬܐ ܕOH ܡܢ pH. عكس ܕܐܢ ܐܚܪܢܐ ܕܩܕܡܝܐ ܩܡ ܫܩܠܚ ܠܗ. ܗܘ ܡܒܝ ܐܢ pH ܕܫܪܝܐ ܝܠܗ ܟܡܐ؟ 7.52. pH ܕܫܪܝܐ ܝܠܗ ܠܐܟܐ ܦܚܠܬܐ. ܝܠܗ، ܐܘܐ ܫܘܐܠܐ ܝܠܗ 4. pH ܝܠܗ 4. ܚܫܒܢ. ܐܝܢܝ ܐܝܬܠܢ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ؟ ܐܝܢܝ ܐܝܬܠܝ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ؟ ܚܫܒܢ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ. ܐܝܢܐ ܐܢܐ ܡܘܕܝ ܝܠܗ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ ܡܢ pH؟ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ ܡܫܘܐ 10 ܓܠܘܙܐ pH. ܕܐܢ 10 ܓܠܘܙܐ. ܐܢ ܝܠܗ ܪܩܡܐ ܬܪܝܨܐ، ܐܢ ܝܠܗ ܪܩܡܐ ܬܪܝܨܐ pH، ܚܕ ܪܫܐ ܦܐܫ ܠܝ ܡܘܕܝ ܐܝܬܠܢ ܠܐܟܐ؟ ܚܕ ܡܚܝܐ ܝܠܗ ܒ10 ܓܠܘܙܐ ܟܡܐ ܐܝܬܠܝ ܠܐܟܐ، ܐܝ ܝܠܗ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ. ܫܩܠܢ ܚܕ ܐܚܪܢܐ ܡܢ ܐܢܝ ܛܘܦܣܐ ܕܝܕܥܢ ܐܢܐ، ܚܕ ܛܘܦܣܐ ܐܚܪܢܐ. ܦܠܛ ܠܢ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܟܣܝܕ ܐܢ pOH ܝܠܗ ܠܐܟܐ 6. ܛܘܦܣܐ ܚܕ ܐܚܪܢܐ. ܟܡܐ ܝܠܗ pOH، ܦܚܠܬܐ pOH، ܐܢ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܟܣܝܕ ܐܢ pOH ܝܫܘܐ ܠܢ ܠܐܟܐ 8. ܕܐܢ pOH ܟܡܐ ܝܠܗ؟ 8. ܐܝܕܢ ܠܐܟܐ ܩܢܛܪܢܬܐ ܕOH ܡܘ ܝܫܘܐ؟ ܝܫܘܐ 10 ܠܐܘܣ ܓܠܘܙܐ ܕpOH. ܘܝܫܘܐ 10، ܚܕ ܡܚܝܐ ܝܠܗ، ܝܥܢܝ معناه ܕܝܗ ܚܕ ܡܚܝܐ ܝܠܗ ܒ10 ܓܠܘܙܐ ܟܡܐ ܐܝܬܠܝ ܠܐܟܐ؟ 8 ܡܘܠܪܝ. ܐܘ ܐܝܢܝ ܝܠܗ؟ OH. ܗܕܝܐ ܐܬܝܢ ܚܙܝܢ ܛܘܦܣܐ ܬܪܝ، ܚܕ ܐܚܪܢܐ ܡܬܚ ܚܫܒܢ pH ܘpO، ܠܐ، ܦܚܠܬܐ، ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ ܘܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܟܣܝܕ ܠܫܪܝܐ pH ܕܝܗ ܝܠܗ 2. pH ܕܝܗ 2. ܐܝܕܢ ܡܢ pH ܡܘ ܦܠܛܢ؟ ܩܢܛܪܢܬܐ ܕܦܘܢܝܐ. P، ܠܐܟܐ ܡܢ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ ܦܠܛܢ ܡܐܝܟܐ؟ ܡܢ 10 ܓܠܘܙܐ pH. ܕܐܢ 10 ܓܠܘܙܐ pH. ܐܝܕܢ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ ܡܘ ܝܫܘܐ ܠܢ ܠܐܟܐ؟ ܚܕ ܡܚܝܐ ܝܠܗ ܒ10 ܓܠܘܙܐ 2. ܐܘܐ ܚܕ. ܐܝܕܢ ܐܬܝܢ ܚܙܝܢ ܐܘ ܩܕܡܝܐ، ܐܘ ܬܪܝ. ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܟܣܝܕ ܡܘ ܝܫܘܐ ܠܢ؟ Kw ܥܠ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ. ܘܝܫܘܐ ܚܕ ܡܚܝܐ ܝܠܗ ܒ10 ܓܠܘܙܐ 14 ܥܠ ܚܕ ܡܚܝܐ ܝܠܗ ܒ10 ܓܠܘܙܐ 2. ܘܡܘ ܝܫܘܐ ܠܢ ܠܐܟܐ؟ ܚܕ ܡܚܝܐ ܝܠܗ ܒ10 ܓܠܘܙܐ 12 ܡܘܠܪܝ. ܕܐܢ ܐܝܕܢ ܡܨܝܢ ܐܢܐ ܦܠܛܢ ܚܕ ܡܢ ܕܗܘ ܐܚܪܢܐ ܠܦܘܬ ܕܐܢܝ ܫܘܐܠ̈ܐ ܕܐܝܬܠܝ ܐܢܐ ܠܐܟܐ. ܩܢܘܢ̈ܐ. ܐܗܡ ܫܝ ܩܢܘܢ̈ܐ، ܘܨܚ ܚܕ ܒܘ ܐܚܪܢܐ. ܠܐ ܡܚܪܒܛܚ ܓܘܗ. ܘܐܝܬܠܢ ܫܘܐܠ̈ܐ ܪܒܐ ܦܪ̈ܝܫܐ ܓܘ ܟܬܒܐ. ܐܝܬܠܢ ܫܘܐܠ̈ܐ ܪܒܐ ܦܪ̈ܝܫܐ ܐܝܬܠܝ ܠܐܟܐ ܓܘ ܟܬܒܐ، ܠܐܟܐ ܐܝܬܠܢ. ܗܕܝܐ ܐܝܬܠܝ ܚܕ ܛܘܦܣܐ ܐܚܪܢܐ ܠܐܟܐ. ܐܘ ܛܘܦܣܐ ܕܐܝܬܠܝ ܐܢܐ، ܗܘܠܗ ܐܡܪ ܠܝ ܛܘܦܣܐ ܐܝܬܠܢ ܠܐܟܐ 4، 5. ܡܘܕܝ ܐܡܪ ܠܝ؟ ܐܢ pH ܠܫܪܝܐ ܡܝܝܐ، ܡܘܕܝ ܐܝܬܠܢ ܠܐܟܐ؟ ܝܫܘܐ 7.52. ܕܐܢ pH ܠܫܪܝܐ ܡܝܝܐ ܝܠܗ 7.52. ܚܫܒܢ. ܚܕ، ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ. ܬܪܝ، ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܟܣܝܕ. ܕܐܢ ܐܪܐ ܫܪܝܐ، ܬܠܬܐ. ܐܪܐ ܫܪܝܐ ܚܡܘܨܝܐ ܐܘ ܟܢܝܐ ܐܘ ܕܩܘܠܐ. ܦܘܢܝܐ. إذن ܐܢܐ ܡܦܠܛܢ ܡܘܕܝ؟ ܩܕܡܝܐ pH، ܝܥܢܝ ܡܦܠܛܢ ܡܢܗ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ. ܡܘ ܝܫܘܐ؟ ܝܫܘܐ ܠܝ ܠܐܟܐ 10 ܓܠܘܙܐ pH. ܙܐ ܠܢ ܐܘܐ ܝܠܗ ܩܢܘܢ، 10 ܓܠܘܙܐ pH. ܗܕܝܐ ܐܬܝܢ ܚܙܝܢ، ܚܙܝܡܘܢ ܠܐܟܐ، ܐܘܐ ܪܩܡܐ ܠܐ ܝܠܗ ܛܪܝܨܐ. ܐܘܐ ܡܬܢܐ ܗܕܝܐ 7.52. ܗܢ ܡܬܢܐ ܓܘ حاسبة. ܡܢ حاسبة ܡܨܝܢ ܐܢܐ ܡܦܠܛܢ ܠܗ. ܚܙܐ ܠܢ حاسبة ܚܕ ܪܫܐ ܦܠܛ ܠܝ ܠܐܟܐ، ܟܡܐ ܐܝܬܠܢ ܠܐܟܐ؟ ܬܠܬܐ ܡܚܝܐ ܝܠܗ ܒ10 ܓܠܘܙܐ 8 ܡܘܠܪܝ. ܚܙܐ ܠܢ ܬܠܬܐ ܡܚܝܐ ܝܠܗ ܒ10 ܓܠܘܙܐ 8 ܡܘܠܪܝ ܗܘܐ ܠܝ ܠܐܟܐ. ܚܙܐ ܠܢ ܡܘܠܪܝ. إذن ܐܘܐ ܝܠܗ ܗܘ ܩܕܡܝܐ. ܘܬܪܝ ܐܝܬܠܢ ܠܐܟܐ ܡܦܠܛܢ OH. ܘܝܫܘܐ ܠܢ ܟܡܐ ܝܠܗ؟ KW ܡܚܝܐ ܝܠܗ ܥܠ ܩܢܛܪܢܬܐ ܕܐܝܘܢ̈ܐ ܕܗܝܕܪܘܢܝܘܡ. ܘܝܫܘܐ ܟܡܐ ܝܠܗ KW؟ ܚܕ ܡܚܝܐ ܝܠܗ ܒ10 ܓܠܘܙܐ، ܟܡܐ ܐܝܬܠܝ ܠܐܟܐ؟ ܠܐ، ܡܦܚܠܬܐ، ܬܠܬܐ ܝܠܗ. ܡܚܝܐ ܝܠܗ ܒ10 ܓܠܘܙܐ ܕܐܝܬܠܢ 8. ܠܐܟܐ KW ܠܐܟܐ ܡܚܝܐ ܝܠܗ ܒ10 ܓܠܘܙܐ 14. KW ܝܠܗ ܚܕ ܡܚܝܐ ܝܠܗ ܒ10 ܓܠܘܙܐ 14 ܥܠ ܬܠܬܐ ܡܚܝܐ ܝܠܗ ܒ10 ܓܠܘܙܐ ܟܡܐ ܐܝܬܠܝ؟ 8. ܚܙܐ ܠܢ 8 ܗܘܐ ܠܝ ܠܐܟܐ. إذن ܐܘ ܕܦܠܛ ܠܝ ܐܢܐ ܠܐܟܐ، ܐܢ ܐܬܝܢ ܚܙܝܢ، ܐܘ ܕܦܠܛ ܠܢ ܝܠܗ 3.3 ܡܚܝܐ ܝܠܗ ܒ10 ܓܠܘܙܐ 7 ܗܘܐ ܠܐܟܐ ܝܠܗ ܩܢܛܪܢܬܐ ܕܐܝܘܢ̈ܐ ܕܐܢܝ ܐܝܬܠܝ ܠܐܟܐ، ܐܝܘܢ ܕܐܢܝ، ܐܝܘܢ ܕhydroxide، ܐܝܘܢ ܕhydroxide. إذن ܠܐܟܐ ܫܪܝܐ ܝܠܗ ܟܢܝܐ. ܫܪܝܐ ܡܘܕܝ ܝܠܗ؟ ܟܢܝܐ. ܩܐ ܡܘܕܝ؟ ܐܘܐ ܚܢܫܝ زايد ܐܝܬܠܢ ܠܐܟܐ ܓܠܘܙܐ 7 ܘܓܠܘܙܐ 8، ܝܥܢܝ ܐܘܐ ܒܘܫ ܓܘܪܐ ܝܠܗ ܡܢ ܕܐܘܐ. ܝܢ pOH ܚܙܝܢ ܠܗ، ܐܢ ܐܬܝܢ ܚܙܝܢ pH ܘpOH، ܩܢܛܪܢܬܐ ܕܐܘܐ ܐܝܘܢܐ ܕhydroxide ܗܘܝܐ ܠܝ ܒܘܫ ܪܒܐ ܡܢ ܩܢܛܪܢܬܐ ܕܐܝܘܢܐ ܕܐܢܝ ܐܝܬܠܢ ܠܐܟܐ ܕhydronium، ܩܢܛܪܢܬܐ ܕܐܢܝ ܐܝܘܢܐ. ܐܝܬܠܢ ܫܘܐܠܐ ܠܚܡܘܬܢܝܐ ܓܘ ܦܐܬܐ ܕ104، ܠܕܐܘܐ موضوع ܗܘܐ ܠܝ ܪܒܐ ܐܝܬܠܢ ܟܡܐ ܕܡܨܚ ܡܦܠܚܚ ܡܢ ܕܐܝܐ. ܐܝܬܠܢ ܠܐܟܐ ܫܘܐܠܐ ܒܘܫ ܝܕܥܚ ܡܘܕܝ ܝܠܗ ܛܠܒܐ ܡܢܢܝ. ܒܘܫ ܝܕܥܚ ܡܘܕܝ ܝܠܗ ܛܠܒܐ ܡܢܢܝ. ܒܘܫ ܝܕܥܚ ܡܘܕܝ ܐܝܬܠܢ ܠܐܟܐ، ܡܘܕܝ ܝܠܗ ܛܠܒܐ ܐܠܢܝ. ܐܬܝܢ ܫܩܠܢ ܚܕ ܛܘܦܣܐ ܗܕܟܐ ܕܐܬܝܢ ܚܕܟܡܐ ܓܗ̈ܐ ܓܘ امتحانات. ܐܝܡܐ ܡܢ ܫܪܝܐ ܝܠܗ ܚܡܘܨܝܐ ܐܘ ܟܢܝܐ ܐܘ ܬܩܘܠܐ. إذن ܕܐܢܐ ܫܪܝܐ pH ܝܫܘܐ ܠܢ ܠܐܟܐ، ܐܢ ܫܩܠ ܠܢ pH ܐܝܬܠܢ ܠܐܟܐ 9. ܩܢܛܪܢܬܐ ܕܐܝܘܢܐ ܕhydroxide، ܐܢ ܫܩܠܢ ܚܕ ܐܚܪܢܐ hydroxide، ܝܫܘܐ ܐܝܬܠܢ ܠܐܟܐ ܚܕ ܡܚܝܐ ܝܠܗ ܒ10 ܓܠܘܙܐ 2. ܘܐܝܬܠܢ ܩܢܛܪܢܬܐ ܕܐܝܘܢܐ ܕhydronium ܝܠܗ ܚܕ ܡܚܝܐ ܝܠܗ ܒ10 ܓܠܘܙܐ ܐܝܬܠܢ ܠܐܟܐ 4. ܘܐܝܬܠܢ pH ܝܫܘܐ 7. إذن ܚܕ ܗܕܝܐ ܐܬܝܢ ܚܙܝܢ. ܐܢܐ ܫܘܐܠܐ ܐܬܐ ܠܝ ܗܕܟܐ. pH ܐܒܢ ܕܗܘܐ ܠܝ ܐܝܬܠܢ ܠܐܟܐ pH ܒܘܫ ܓܘܪܐ ܡܢ 7. ܐܡܝܪܢ ܐܢ ܝܠܗ ܒܘܫ ܙܥܘܪܐ ܡܢ 7، ܡܘܕܝ ܝܠܗ؟ ܚܡܘܨܝܐ. ܘܒܘܫ ܓܘܪܐ ܡܢ 7، إذن ܡܘܕܝ ܝܠܗ؟ ܟܢܝܐ. ܐܘܬܢ ܩܢܛܪܢܬܐ ܕOH ܟܡܐ ܕܗܘܐ ܒܘܫ ܓܘܪܐ ܡܢ ܓܠܘܙܐ 7، ܐܝܕܐ ܝܠܗ ܟܢܝܐ. ܐܝܕܢ ܐܘܐ ܡܘܕܝ ܝܠܗ؟ ܟܢܝܐ. ܕܐܢ ܟܢܝܐ. ܐܘܐ ܝܠܗ ܚܡܘܨܝܐ. Action. ܫܘܐܠ ܕܐܬܐ ܠܝ action. ܫܪܝܐ. ܠܦܘܬ ܚܡܘܨܝܐ. ܐܘܐ ܡܘܕܝ ܝܠܗ؟ ܬܩܘܠܐ. ܕܐܢ ܝܠܗ ܬܩܘܠܐ. ܐܝܕܢ ܐܬܐ ܠܢ ܗܕܟܐ ܚܕܟܡܐ ܓܗ̈ܐ ܝܢ ܐܡܪܢܝ، ܝܗܒܠܢܝ action ܫܪܝܐ، ܕܐܡܪܝ ܐܝܢܝ ܡܢܗ ܚܡܘܨܝܐ، ܡܢ ܐܬܢܐ ܕܐܢܐ action ܫܪܝܐ ܐܝܢܝ ܡܢܗ ܚܡܘܨܝܐ. ܕܐܢ ܐܘܐ ܝܠܗ ܫܘܐܠܐ ܕܗܠ ܕܝܐ. ܣܗܡܐ ܘܐܝܬܠܢܝ ܪܒܐ ܛܘܦܣ̈ܐ ܘܬܢܝܬܐ ܫܘܐܠܐ، ܫܘܐܠܐ ܠܚܡܘܬܢܝܐ ܐܝܬܠܢܝ ܓܘ ܦܬܐ ܕ104، ܠܕܐܢܐ ܫܘܐܠܐ ܛܘܦܣܐ ܕܐܢܐ ܫܘܐܠܐ ܩܪܝܬܘܢ ܠܗ ܘܪܒܐ ܐܝܬܠܢܝ ܓܘܗ. ܗܘܝܬܘܢ ܒܣܝܡ̈ܐ ܪܒܐ. ܕܝܘܐ ܡܫܪܝܬܐ ܬܘܟܘܢ.